စွန်းသၢၵ်ႈ မင်္ဂလာပါ။ ကျမနာမည်ကတော့ အေးအေးနိုင်လို့ ခေါ်ပါတယ်။ ကျမက စစ်ကိုင်းတိုင်းဒေသကြီး အထက်ပိုင်း ဟုမ္မလင်းမြို့မှာ နေထိုင်တဲ့သူ ဖြစ်ပါတယ်။ ကျမရဲ့ပါတီကတော့ တိုင်းလိုင်ရှမ်းနီ အမျိုးသားများ ဖွံ့ဖြိုးတိုးတက်ရေးပါတီ ဖြစ်ပါတယ်။ အားလုံးသိကြတဲ့ကတော့ ကျားနီပါတီ ဖြစ်ပါတယ်။ ကျမက ကျမဝင်ပြိုင်မဲ့ လွှတ်တော်ကတော့ တိုင်းဒေသကြီးလွှတ်တော် မဲဆန္ဒနယ် အမှတ် 1 ပေါ့နော်။ ကျမတို့ ဟုမ္မလင်းမြို့နယ်ထဲမှာ ဝင်ပြိုင်မှာ ဖြစ်ပါတယ်။ ကျမက မုံရွာဝိတင်တက္ကသိုလ်ကနေ ဥပဒေဘွဲ့ ရရှိထားတဲ့သူ ဖြစ်ပါတယ်။ အခုလက်ရှိမှာတော့ ကျမက တရားလွှတ်တော်ရှေ့နေ လုပ်ကိုင်ပါတယ်ရှင့်။ အဲ့ဒီအားတဲ့အချိန်တွေမှာ ကျမ စနေ တနင်္ဂနွေတွေမှာဆိုလို့ရှိရင် ဒီအရပ်ဘက်အဖွဲ့အစည်းတွေနဲ့ ကျမပေါင်းပြီးတော့ ကျမ ဒီအမျိုးသမီးအကြမ်းဖက်မှုပပျောက်ရေး ဖဲကြိုးဖြူလှုပ်ရှားတာတို့၊ ဒီဥပဒေအကြောင်းအရာတွေ ဝေမျှတာတို့၊ နောက်ပြီးတော့ ကလေးသူငယ်အခွင့်အရေးနဲ့ပတ်သက်တဲ့ ဥပဒေတွေ ဝေမျှတဲ့လုပ်ငန်းတွေမှာ ကျမပါဝင်ပြီးတော့ ဆောင်ရွက်ခဲ့ပါတယ်ရှင့်။ ကျမက နိုင်ငံရေးကို ဘာကြောင့်စိတ်ဝင်စားခဲ့လဲဆိုလို့ရှိရင် ကျမရဲ့အဖေက လွန်ခဲ့တဲ့ ဒီအခု 2015 ရွေးကောက်ပွဲမှာ ကျမတို့အခု တိုင်းလိုင်ရှမ်းနီပေါ့နော်၊ ကျားနီပါတီကနေပြီးတော့မှ အနိုင်ရတယ်။ အနိုင်ရပြီးတော့ အဖေ 3 နှစ်တာကာလ တာဝန်ထမ်းဆောင်တယ်ပေါ့နော်။ 2018 ခုနှစ်မှာ ကျမအဖေ ဆုံးပါးသွားတယ်ပေါ့နော်။ ဆုံးပါးသွားတဲ့အချိန်မှာ ဒီနာရေးအချိန်မှာပေါ့နော်၊ အဖေရဲ့မဲဆန္ဒနယ်ထဲကရှိတဲ့လူတွေပေါ့နော်၊ လာကြတယ်ပေါ့နော်၊ နာရေးသတင်းမေးပြီး လာကြတယ်။ လာကြတဲ့အချိန်မှာ သူတို့ညည်းတွားတဲ့အသံ ကျမကြားရတယ်။ သွားပါပြီကွာ၊ ငါတို့အတွက် တကယ်အလုပ်လုပ်ပေးတဲ့လူကတော့ ဆုံးသွားပြီပေါ့နော်၊ ငါတို့ ဘယ်သူ့အားကိုးရမလဲဆိုတဲ့ စကားသံတွေ ကျမကြားရတယ်။ ကြားရတဲ့အချိန်မှာ ကျမက အဲ့ခါမှာ ကျမ အသိတစ်ခုဝင်သွားတယ်ပေါ့နော်။ အော်ပေါ့နော်၊ ဒီ ငါတို့ဒေသမှာ တကယ်အလုပ်လုပ်ပေးတဲ့လူ လိုနေပါလားပေါ့နော်။ ဆိုတော့ ငါလည်း ငါတတ်ထားတဲ့ပညာနဲ့ ငါအလုပ်လုပ်ပေးလို့ရတယ်ဆိုပြီးတော့ ကျမ အဲ့မှာ နိုင်ငံရေးကို စပြီးစိတ်ဝင်စားတယ်။ စိတ်ဝင်စားလို့ ကျမ နိုင်ငံရေးပါတီထဲ ဝင်ဖြစ်ခဲ့တယ်ပေါ့ရှင်။ ဟို စိန်ခေါ်မှုကတော့ ကျမတို့ရှိပါတယ်။ ဘယ်လိုစိန်ခေါ်မှုမျိုးလဲဆိုလို့ရှိရင် ကျမတို့က ဒီမှာက ကျမတို့ တိုင်းရင်းသားပေါင်းစုံ နေထိုင်ကြတယ်ပေါ့နော်။ ဆိုတော့ ကျမက ဝင်ပြိုင်မှာက ကျမက တိုင်းလိုင်ရှမ်းနီပါတီက ဖြစ်တယ်။ ဒါပေမဲ့ ကျမ အဲ့မှာ တစ်ခုပြောချင်တာက ဒီရှမ်းနီဒေသမှာ အတူတူနေထိုင်တဲ့ ကျမတို့ အတူနေတိုင်းရင်းသားတွေ အကျိုးအတွက် ကျမတို့က အလုပ်လုပ်ဆောင်မှာ ဖြစ်ပါတယ်လို့ ကျမက ပြောချင်ပါတယ်။ ကျမတောင် ကိုယ်စားလှယ်ရွေးခံခဲ့ရလို့ရှိရင် ကျမတို့ဒေသက တကယ်တမ်းလိုအပ်နေတာကတော့ ကျမတို့ဒေသ လမ်းပန်းဆက်သွယ်ရေးဖြစ်တယ်။ နောက်ပြီးတော့ တောင်သူလယ်သမားတွေရဲ့ဘဝက လုံးဝ ဘယ်လိုပြောမလဲ၊ မမြင့်မားဘူးပေါ့နော်။ ဈေးကွက်စီးပွားရေးမရှိဘူး။ မရှိတဲ့အတွက်ကြောင့်မလို့ ဘာပဲစိုက်စိုက်ပေါ့နော်၊ အရာမထင်ဘူးပေါ့နော်။ ပြည်သူတွေစိုက်တယ်၊ ဈေးကွက်မရှိတဲ့အတွက်ကြောင့်မို့လို့ ဘဝတွေက မမြင့်မားဘူး။ ဆိုတော့ အဲ့အတွက် ကျမက အဓိကထားပြီး လုပ်ဆောင်ချင်တာကတော့ ကျမ လမ်းပန်းဆက်သွယ်ရေးနဲ့ တောင်သူလယ်သမားတွေရဲ့ ဘဝမြှင့်တင်ရေးကို ကျမ ပိုပြီးတော့ လုပ်ဆောင်ပေးစေချင်ပါတယ်။ မဲပေးဖို့ မဆုံးဖြတ်ရသေးတဲ့ ပြည်သူတွေအနေနဲ့ ကျမတို့ အမျိုးသမီးတွေကို မဲပေးခြင်းအားဖြင့်ပေါ့နော်၊ ကျမတို့ အမျိုးသမီးတွေရဲ့ ခံစားချက်တွေပေါ့နော်၊ ဖြစ်နေတဲ့ ပေါ့နော်၊ ပြဿနာတွေကိုပေါ့နော်၊ ကျမတို့ အမျိုးသမီးတွေကပဲ နားလည်တယ်။ နားလည်တဲ့အတွက်ကြောင့်မို့ ကျမတို့ အမျိုးသမီးတွေကသာ ဒီလွှတ်တော်ထဲမှာ များများနေရာရသွားမယ်ဆိုလို့ရှိရင် ဒီအမျိုးသမီးနဲ့ပတ်သက်တဲ့ အခွင့်အရေးတွေ၊ အကာအကွယ်တွေ၊ ဥပဒေတွေကို ကျမတို့ အမျိုးသမီးတွေကပဲ ပြောဆိုနိုင်မှာဖြစ်တယ်။ အဲ့ဒီအတွက်ကြောင့်မို့လို့ ကျမတို့ အမျိုးသမီးတွေက လွှတ်တော်ထဲရောက်ဖို့ အရေးကြီးတယ်။ အရေးကြီးတဲ့အတွက်ကြောင့်မို့လို့ ကျမတို့ အမျိုးသမီးတွေကိုလည်း မဲပေးသင့်တယ်။ မဲပေးရမယ်။ 5 နှစ်မှတစ်ကြိမ် မဲပေးရတာဖြစ်တဲ့အတွက်ကြောင့်မို့လို့ မဲထည့်ဖြစ်အောင် ထည့်ကြပါလို့ ကျမက ကျမရဲ့ တိုက်တွန်းပြောကြားလိုပါတယ်ရှင်။ ဝိုင်းဝန်းကြတို့ ရှမ်းနီ။